ନମସ୍କାର ଦର୍ଶକ ବନ୍ଧୁ। ଦର୍ଶକ ବନ୍ଧୁ, ଆଜି ଯେନ୍ଟା କି ତାଙ୍କର ତେଲିପଲାସ ପଞ୍ଚାୟତ ତମ୍ବାଛଡ଼ା, ଧର୍ମଗଡ଼ ବ୍ଲକ, ଆଉ ସେ ଜାଗାରେ ତାଙ୍କର ଯୋଉଠି ଗୋଟେ ଗିରି ଗୋବର୍ଦ୍ଧନ ପୂଜା ଯେନ୍ଟାକି ଆୟୋଜନ କରାହେଇଛେ। ତ ସେ ଆଜ୍ଞା ମାନେ ଯେନ୍ଟା କହୁଥିଲେ, ଆକ୍ଚୁଆଲି ପ୍ରଥମ ବର୍ଷ ଏକା, ଆଉ ପ୍ରଥମ ବର୍ଷରେ ଏତେ ଜାକ୍ ଜମକ ସହିତ, ଧୁମଧାମ ସହିତ ଯେନ୍ ଆମର୍ ଗିରି ଗୋବର୍ଦ୍ଧନ ପୂଜାକେ ମାନେ ଆୟୋଜନ କରିଛନ୍, ଆଉ ବହୁତ ଖୁସି ଲାଗୁଛେ, ଯେନ୍ଟା କି ଆମର୍ ଧର୍ମଗଡ଼ ବ୍ଲକରେ ବି ଚାଞ୍ଚଲ୍ୟ ସୃଷ୍ଟି କରିଛେ। ଆଉ ଗୋଟେ କଥା ମୁଇଁ ଦେଖାବି, ଦେଖନ୍, ଏଡ଼େ ବଡ଼ ଷ୍ଟାଣ୍ଡ ଲାଗିଛେ ଏନେ, ଯେନ୍ କି ଆମର୍ ଲାଇଟ୍ ବି ସେମିତି ଦୁର୍ଗା ପୂଜା ଭଳିଆ। ଏନେ ନାଟ୍ ହେଲା, ଦୁଇ ରାତ ଦୁଇଟା ନାଟ୍ ହେଲା, ଆଉ ପ୍ରବଚକ ହେଲା ଆଜି 3 ନମ୍ବର ଦିନରେ। ଆଉ ଏନେ ଗୋଟେ ନାଟ୍ ଗୋଟେ ବି ଆଜି ତାଙ୍କର ନାଟ୍ଟା ନିଜେ ଓପନିଂ ବି କରାହେଲା ସେ କମିଟି ବାଲେ। ତ ବହୁତ ଖୁସି ଲାଗୁଛେ, ବହୁତ ଦର୍ଶକ ମାନେ ବି ଥିଲେ, ବହୁତ ଇନା ଭରପୁର ସଂଖ୍ୟାରେ ଥିଲେ। ତ ଦର୍ଶକ ବନ୍ଧୁ, ଆସନ୍, ତାଙ୍କର ସେ ନାଟ୍ର ଯେନ୍ କଳାକାର ମାନେ ଅଛନ୍, ସେ କଳାକାର ମାନକେ ଆମେ ଭେଟମା, ତାଙ୍କର ଠାରୁ ପରିଚୟ ଜାଣମା। ଆଉ ଏ ଗିରି ଗୋବର୍ଦ୍ଧନ ପୂଜା ଯେନ୍ ମାନେ କଲେ, ମାନେ କେତେଟା କଳସ ଥିଲା ଆଜ୍ଞା? 108। ହଁ, 108। 108 କଳସ ଥିଲା। ଟିକେ ମୁଇଁ କ୍ୟାମେରା ପର୍ସନ ଦେଖାବି ଟିକେ। 108 କଳସ ଥିଲା, ମାନେ କେବକେ ଏଇଟା ଭସାଣି ହେବା, ଏଇଟା ଯେନ୍ଟା ଗିରି ଗୋବର୍ଦ୍ଧନ ପୂଜା? ଏଟା ଆଜ୍ଞା, ଏଟା ତ ଆଜି କରମୁ ବୋଲିଥିଲେ। ଆଜି ଭସାଣି ହେବା? ହଏ। ଆଜ୍ଞା, ଆଜ୍ଞା। କେତେ ଦିନ ଖଣ୍ଡେ ହେଲା ବେଲେ ରଖଲି କରି ପୂଜାଟା? ଏଟା 4 ଦିନ ହେବା। 4 ଦିନ। ତ ଦେଖନ୍ ଦର୍ଶକ ବନ୍ଧୁ, କେତେ ସୁନ୍ଦର ଯେନ୍ଟା କି, ଯେନ୍ ଏଟା ଶ୍ରୀକୃଷ୍ଣ ଭଗବାନ ଯେନ୍ଟା କି ମାନେ ଅହରହ 7 ଦିନ ସାତରେ ଝରିଆ କରିଥିଲା, ଆଉ ସେ ଝରିଆରେ ମାନେ ସହସ୍ର ଗୋପୀଙ୍କେ ନେଇକରି ମାନେ ସେ ତଲେ ରହିକରି ଗାଈ ଗୋରୁ ସବୁ ରଖିଥିଲେ। ଏଇଟା ଗୋଟେ ଭଗବାନର ଗୋଟେ ପାରମ୍ପରିକ ରୀତିନୀତି ଢଙ୍ଗରେ ଯେନ୍ଟା କି ଚଳି ଆସୁଛେ ଆଜି ଘର ପର୍ଯ୍ୟନ୍ତ, ସେ ପୂଜାକେ ବିଶ୍ୱାସ କରି ଆସୁଛନ୍। ଆଉ ଏଇଟା ଗୋଟେ ଶ୍ରୀକୃଷ୍ଣ ଭଗବାନ ଯେନ୍ କି ଚିଲି ଆଙ୍ଗୁଠିରେ ଗିରି ଗୋବର୍ଦ୍ଧନ ପର୍ବତକେ ଟେକିଥିଲେ, ଆଉ ସେ ପୂଜାକେ ଆଜି ଧୁମଧାମ ସହିତ ଆମର ଯେନ୍ କି ତେଲିପଲାସ ଗାଁର କିଛି ମାନେ ଭକ୍ତମାନେ, ଯେନ୍ କି ଶ୍ରୀକୃଷ୍ଣ ଭକ୍ତମାନେ ଅଛନ୍, ଆଉ ସେ ଭକ୍ତମାନେ ଏଇ ପୂଜାକେ ଧୁମଧାମ ସହିତ ଆୟୋଜନ କରିଛନ୍। ଆଉ ତାଙ୍କେ 3 ନମ୍ବର ଦିନରେ ବି ଆଜି ପୂଜକ ବି ଥିଲେ, ଯେନ୍ଟା କି ଆମର ତୁଳସୀରାମ ଜୁଏଡ଼ ଆଜ୍ଞା ତାଙ୍କର ପ୍ରବଚକ ଆଉ ପୂଜକ ବି ଥିଲେ ଇନେ, ଆଉ ନାଟ ବି ବଡ଼ଘୁମରର ବି ଥିଲା। ଆଉ ଆଜି ତାଙ୍କର ଗାଁ ନିଜର ନାଟଟା ଓପନିଂ ହେଇଛେ। ତ ଦର୍ଶକ ବନ୍ଧୁ, ଆମର ନାଟ ମଞ୍ଚକେ ଯିମା, ନାଟ ଯେନ୍କେ ମାନେ ନାଟ ମଞ୍ଚ ତ ଆପଣ ଦେଖିପାରୁଛନ୍, ନାଟ ମଞ୍ଚରେ ନାଟଟା ସରିଯାଇଛେ ମାନେ ବଡ଼ି ଫର୍ ଟାଇମ୍। ଆଉ ଏବେ ବର୍ତ୍ତମାନ ଯିମା ଆମେ ତାଙ୍କର ପେଣ୍ଟିଂ ରୁମ୍କେ, ଆଉ ପେଣ୍ଟିଂ ରୁମ୍ରେ କଳାକାରମାନେ ଅଛନ୍, ସେ କଳାକାରମାନଙ୍କର ଠାରୁ କିଛି ଆମେ ବୁଝମା। ତ ଦର୍ଶକ ବନ୍ଧୁ, ଆସନ୍, ଆମର ଭିଡ଼ିଓରେ ଲାଗି ରହିଥିଅନ୍। ଏ ଆମର କମିଟିର ଯେନ୍ ଆଜ୍ଞା ମାନେ ଅଛନ୍, ସେ କମିଟିର ଆଜ୍ଞା ମାନକେ କିଛି ଆମେ ତାଙ୍କର ଠାରୁ ଜାଣମା ଆଉ ତାଙ୍କର ପରିଚୟ ଜାଣମା। ତ ଆଜ୍ଞା, ନମସ୍କାର ଆଜ୍ଞା। ହଁ, ନମସ୍କାର ସାର୍। ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ମୋର୍ ନାଁ ବୀରେନ୍ଦ୍ର ଗୋପାଳ। ଆଜ୍ଞା। ତେଲିପଲାସ। ଆଜ୍ଞା। ନାଟ୍ୟ ମ୍ୟାନେଜର। ଆଜ୍ଞା, ଆଜ୍ଞା। ତ ଆଚ୍ଛା, ଏଇ ନାଟଟା ଆଜି ଓପନିଂ କରିଛନ୍। ହଁ ସାର୍। ଯେନ୍ଟା କି ଗିରି ଗୋବର୍ଦ୍ଧନ ପୂଜା ଉପଲକ୍ଷେ। ହଁ ସାର୍, ଗିରି ଗୋବର୍ଦ୍ଧନ ପୂଜା ଉପଲକ୍ଷେ ଓପନ୍ କରାହେଇଛି। ଆଜ୍ଞା, ଆପଣଙ୍କର ଅନୁଷ୍ଠାନର ନାଁ ଆଜ୍ଞା? ମା ଭଣ୍ଡାର ଘରଣୀ ଅନୁଷ୍ଠାନ। ମା ଭଣ୍ଡାର ଘରଣୀ ଅନୁଷ୍ଠାନ। ତ ଗୋଟେ କଥା, ଏଇ ଗିରି ଗୋବର୍ଦ୍ଧନ ପୂଜାଟା ମାନେ ଇ ବର୍ଷ ଫାଷ୍ଟ କରି ହଉଛେ ନା ଆଉ କେନ୍ ବର୍ଷ ହୋଇଥିଲା? ଇ ବର୍ଷ ଫାଷ୍ଟ ଆଜ୍ଞା। ଇ ବର୍ଷ ଫାଷ୍ଟ ହୋଇଥିଲା। ଏଟା କେନ୍ତା ମାନେ ସମଗ୍ର ଗାଁର ଲୋକ କରିଛନ୍ ନା କିଛି ମାନେ କିଛି ଭକ୍ତମାନେ ମିଶିକରି ପୂଜାଟା ଆରମ୍ଭ କରିଛନ୍? ନାଇଁ ସାର୍, ଆମର ଯାଦବ ସମାଜର ଯେତ୍କି ଅଛୁଁ, ଆଜ୍ଞା, ସମସ୍ତେ ଲୋକ କରିଛୁଁ। ଯାଦବ ସମାଜର ଏକା? ହଁ। ଆଜ୍ଞା, ତ ଧୁମଧାମ ସହିତ ତ ହେଇଛେ ଆଜ୍ଞା, ଯେନ୍ଟା କି 3 ଦିନ ଆପଣ ହର ପ୍ରୋଗ୍ରାମ ବି ରଖିପାରିଲେ ପ୍ରଥମ ବର୍ଷ ହେଇକରି, ଆଉ ଯେନ୍ ଦୁର୍ଗା ପୂଜା ବୋଇଲେ ଯେନ୍ ସଜେଇଛନ୍ ତରା ତରା, ହଁ ସାର୍। ତ ବହୁତ ବଡ଼ ଆକାର ହେଇଛେ। ହଏ ସାର୍। ଆଜ୍ଞା, ଆଜ୍ଞା। ଭଗବାନଙ୍କ ଦୟାରୁ। ଆଜ୍ଞା। ଯାହା ଯେନ୍ଟା ଭାବିଥିଲୁ ସେଟା। ଆମର ଇନେ ପୂଜକ କେନ୍ ଆଜ୍ଞା ଥିଲେ ଆଜ୍ଞା? ଇନେ ସୁବ୍ରତ କୁମାର ମୁଣ୍ଡ ଥିଲେ ଆଜ୍ଞା। ଆଜ୍ଞା, ପୂଜକ। ହଁ। ଆଉ ପ୍ରବଚକ? ପ୍ରବଚନ ଦେଇଥିଲେ ଆମର ବଡ଼ଘୁମରର, ମୁଇଁ ତ ତାଙ୍କର ନାଁ ନି ଜାନେ ସାର୍। ଆଜ୍ଞା, ଆଜ୍ଞା। ହଁ, ହଁ। ଆଉ ଇନେ ନାଟ କେନ୍ କେନ୍ ଜାଗାରେ ହେଇଥିଲା ବେଲେ ଆଜ୍ଞା? ଇନ ନାଟ ହେଇଥିଲା ଆଜ୍ଞା, ପ୍ରଥମ ଦିନ ହେଇଥିଲା ବଡ଼ଘୁମରର। ଆଜ୍ଞା, ଆଜ୍ଞା। ଆଉ ସେକେଣ୍ଡ ଦିନ ହେଇଛେ ଆମରଟା। ଆପଣଙ୍କର ନାଟର ନାଁ ଆଜ୍ଞା? ଆମ ନାଁ ହଉଛି, ନାଟର ନାଁ ହଉଛି ଆଜ୍ଞା ମାଉସୀ ମାର ଉଆଁସୀ ଝିଅ। ଉଆଁସୀ ଝିଅ। ଝିଅ। ଏଟା କେନ୍ ଆଜ୍ଞା ଲେଖିଛନ୍? ଏଟା ଅଜିତ ଦାସ ସାର୍। ଆଜ୍ଞା, ଆଜ୍ଞା, ନମସ୍କାର। ତ ଆପଣ ଏନେ ନାଟ୍ୟ ପରିଚାଳନା କରୁଛନ୍? ହଁ ସାର୍। ତ ଇ ନାଟକେ ବି ମାନେ ସମଗ୍ର ଗାଁର ଲୋକ କରୁଛନ୍ ନା କିଛି ଗୋଟେ ଅନୁଷ୍ଠାନ ରହିବାସ କରୁଛନ୍? ନାଇଁ ସାର୍, ମୁଁ ଜଣେ ଏକା, ମୋର ପଡ଼ା ଗୋଟେ ଅଛି। ଆଜ୍ଞା। ସେ ପଡ଼ାରୁ ଏକା ମୁଁ ଏଇଟା କରିଛି ସାର୍। ଆଜ୍ଞା, ଆଜ୍ଞା। ଆଜିକେ ବେଶୀ ସେ ବେଶୀ 20 ବର୍ଷ ଉପରେ ଖଣ୍ଡେ ହେଲାନ ସାର୍। ସେ ଯେନ୍ଟା ପୁରୁଣା ଦୁଇଟା ଥିଲା ସେଟା ଛାଡ଼ି କରି ଇ ବର୍ଷ ଅଜିତ ଦାସ ଆଜ୍ଞା ପୁରାନା ଆନି କରି ଏଇଟା ମୁଇଁ ଚାଳନା କରିଛି। ଆଜ୍ଞା, ଆଜ୍ଞା। ହଁ। ତ ବହୁତ ଖୁସି ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ଯେହେତୁ ଇ ପ୍ରକାର ଯେନ୍ କି ଆପଣଙ୍କର ମାନେ ଶ୍ରୀକୃଷ୍ଣ ପ୍ରେମରେ ଯେନ୍ ଭକ୍ତିଟା ଆପଣଙ୍କର ଗାଁରେ ରହିଛନ୍, ଆପଣ କିଛି ଆମର ଯାଦବ ଭାଇମାନଙ୍କର ରହିଛେ, ଆଉ ନାଟ ବି କରୁଛନ୍, ତ ଏଇଭଳି ଆପଣ ଆଗେ ଭକ୍ତି ମାର୍ଗରେ ଚାଲିଥିଅନ୍, ଆଉ ନାଟ ପ୍ରତି ବି ଆଗକେ କଳା ପ୍ରତି ବଢ଼ୁଥାଉ। ଆଉ ଏନେ ବର୍ତ୍ତମାନ ଆମେ ଟିକେ ମାନେ ଯେନ୍ ପେଣ୍ଟିଂ ରୁମ୍‌କେ ଯିମା। ହଁ, ଆଉ ପେଣ୍ଟିଂ ରୁମ୍‌ରେ ଆମର ଯେନ୍ ଆଜ୍ଞା ମାନେ ଅଛନ୍, କଳାକାର ଆଜ୍ଞା ମାନେ, ତାଙ୍କର ଠାରୁ ବୁଝମା। ହଁ। ତ ଦେଖୁନ୍ ଦର୍ଶକ ବନ୍ଧୁ, ଆମର ଯେନ୍ କି ଯାଦବ ସମାଜର ଆଜ୍ଞା ଜଣେ ବହୁତ ପୁରୁଣା କଳାକାର ଜଣେ, ଯେତେ ହେଲେ ବି କଳାକାର ଯଦି ଏବର କଳାକେ ଦେଖୁଛନ୍ ଆଉ ଆଗଲିର କଳା, ମାନେ ପ୍ରଥମ କରି ନାଟ କରୁଥିଲେ ଆଗେ, ଯେନ୍ଟା କି ଆଗେ ଗ୍ୟାସରେ କରୁଥିଲେ କିମ୍ବା ବଲ୍‌ରେ କି ମାନେ ଖড়ି ଲାଇଟ୍‌ରେ। ତ ସେ ବେଲର ନାଟ ଆଉ ଏବର ନାଟ ଭିତରେ କାଣା ପାର୍ଥକ୍ୟ ଅଛି ଆଜ୍ଞା? ସେ ବେଲର ନାଟ ଭଲ୍ ଥିଲା ଆଜ୍ଞା। ଆଜ୍ଞା, ଆଜ୍ଞା। ହଏ। ଏବେ ଏତେ ମ୍ୟୁଜିକ୍, ଏତେ ଲାଇଟିଂ, ହଏ, ଲାଇଟିଂ, ଏତେ ଷ୍ଟେଜ୍ ହେଇକରି, ଏତେ ମଞ୍ଚ ହେଇକରି ବି ଆପଣଙ୍କୁ ଭଲ୍ ନାଇଁ ଲାଗବାର ଏବରଟା? ହଏ, ଭଲ୍ ଲାଗୁଛେ ନା ଆଜ୍ଞା, ଭଲ୍ ନାଇଁ ଲାଗବା। ହଏ, ସେ ବେଲର ଯୁଗରେ ସେ ବେଲେ ଭଲ୍ ଥିଲା, ଏବର ଯୁଗରେ ଏବର ଭଲ୍ ଥିଲା। ହଏ ଆଜ୍ଞା। ତ ଗୀତ୍ ଗୁତା ଦୁଇ ପଦ୍ ଜାନସନ୍ ଆଜ୍ଞା? ଏ ଭାଇନା ଆସ ନାନା ବିହା ଖବର, ଭାଇନା ବିହା ଖବର, ପ୍ରତିମା ନାନୀକେ ଏବେ ଲାଗିଲା ବର, ଭାଇନା ଲାଗିଲା ବର। ଆଜ୍ଞା। ବିହା ଘରେ ରାନ୍ଧିଥିବେ ଆମିଲ ଖଡ଼ା, ଭାଇନା ଆମିଲ ଖଡ଼ା, ମୁଙ୍ଗ ଦାଲି ସୁରୁପୁଡ଼ି ଚକୁଡ଼ି ପୋଡ଼ା। ମିଲିଗଲେ ସୁରୁପୁଟା ଖାଇମା ପେଟେ, ଭାଇନା ଖାଇମା ପେଟେ, ଦାନ ଦକ୍ଷିଣାକୁ ପଛେ ବାନ୍ଧିବା ମୋଟେ। ଆଜ୍ଞା, ଆଜ୍ଞା। ବହୁତ ଖୁସି ଲାଗଲା ଆଜ୍ଞା, ଆପଣଙ୍କର ଜମାନାର ଗୀତଟା। ଯାହା ହେଲେ ବି ତ ପୁରୁଣା ଜିନିଷ ଟିକେ ବେଶୀ କରି ଖୁସି ଲାଗ୍ସି ଶୁଣବାର୍ ଲାଗି, ଦେଖବାର୍ ଲାଗି, ଚାହେଁବାର୍ ଲାଗି। ଆଉ ଏଇନେ ଆପଣ ନାଟ କରିଥିଲେ? କରୁଥିଲି ଆଜ୍ଞା, ମୁଇଁ ବାନ୍ଧିଛି। ଆମର ଆଜି କାଁ ରୋଲଟା କରିଥିଲେ? ଆଉ ଦୁଇ ଜଣ ଆଜ୍ଞା ମାନେ ଅଛନ୍, ଯେନ୍ଟା କି ଆମର ଆଜ୍ଞା ମାନେ ଗେଟଅପ୍ ଟିକେ ଖୋଲି ସାରିଲେ ନା। ହଁ, ସାର୍। ତ ନମସ୍କାର ଆଜ୍ଞା। ହଁ ଆଜ୍ଞା, ନମସ୍କାର। ଆପଣଙ୍କର ନାଁ ଟିକେ? ମୋର୍ ନାଁ ହଉଛେ ଆଜ୍ଞା ଶିବଶଙ୍କର ଗୋପାଲ। ଆଜ୍ଞା। ଇ ତେଲିପଲାସ ଗାଁ ମୋର୍ ଗାଁ, ମୋର୍ ଘର୍, ଆଜ୍ଞା। ମୋର୍ ଜନ୍ମ ମାଟି ଆଜ୍ଞା। ଆଜ୍ଞା। ଆରୁ ମୁଇଁ ଆଜ୍ଞା ଇ ନାଟ୍ କରବାଟା ମୋକେ 26 ବର୍ଷ ଖଣ୍ଡେ ହେବା। ଇ ଆମର୍ ଦୟାସାଗର ଲେଖିଥିଲେ ଇ ନାଟ୍ ଭାତୃଦ୍ରୋହୀ ପିତୃ ଦେଶାନ୍ତର, ଆଜ୍ଞା। ଶ୍ୱଶୁର ଚାହେଁ ବହୁର ପ୍ରେମ। ସେ ନାଟ୍‌ରେ ଆଜ୍ଞା ମୁଇଁ ପ୍ରଥମ ଦାସୀ ରୋଲ୍ କରିଥିଲି। ଆଜ୍ଞା। ପଛେ ହିରୋଇନ୍ ବି କରିଛେଁ ଆଜ୍ଞା, ପଛେ କେଉଁଟ୍ ରୋଲ୍ ବି କରିଛେଁ ଆଜ୍ଞା, ଆଜ୍ଞା। ସେ ନାଟ୍‌ରେ। ପରେ ଆମର୍ ଡମରୁଧର ବାଗ ଯେନ୍ ନାଟ୍ ଲେଖିଥିଲେ ଆଜ୍ଞା, ବହି ଗୋଟେ ପୌରାଣିକ ନାଟ୍ ଗୋଟେ କରୁଥିଲୁ ଆଜ୍ଞା, ନାଗଜ୍ୟୋତି। ସେ ନାଟ୍‌ରେ ମୁଇଁ ଗୋଟେ କାଳୀ ସାଧକ ରୋଲ୍ ଗୋଟେ କରୁଥିଲି। ଆଜ୍ଞା। ଆରୁ ସେନେ ଭିଲିଆନ୍ ସେନାପତି ରୋଲ୍‌ର ବି ଅଭିନୟ କରିଥିଲି ଆଜ୍ଞା, ଆଜ୍ଞା। ସେ ନାଟ୍‌ରେ। ତ ଇନେ କେନ୍ ଅଭିନୟ କରିଥିଲେ ଆଜ୍ଞା ଇନେ? ଇନେ ମୁଇଁ ଯେନ୍ ଭଣ୍ଡ ବାବା, ଆଜ୍ଞା। ବାବା ଯେନ୍ ବଲି ସିନ୍ ଥିଲା ଗୋଟେ ହିରୋଇନ୍‌ର, ଆଜ୍ଞା। ସେ ବାବା ରୋଲ୍‌ଟା ଇନେ କରିଥିଲି ଆଜ୍ଞା ମୁଇଁ। ଆଜ୍ଞା, ଆଜ୍ଞା। ରୋଲ୍ ଅଭିନୟ କରିଥିଲେ। ହଁ ଆଜ୍ଞା, ଇ ଆମର୍ ଦାସ ଆଜ୍ଞା ନାଟ୍‌ରେ ମୁଇଁ ଇନେ ଯେନ୍ କାଳୀ ସାଧକ ରୋଲ୍ ଥିଲା, ସେ ରୋଲ୍‌ଟା ଆଜ୍ଞା ମୁଇଁ ଅଭିନୟ କରିଥିଲି ଆଜି। ଆଜ୍ଞା। ହଏ। ଏତେ ବର୍ଷ ତ ଆପଣ ନାଟ୍ କରି ଆସିଛନ୍। ଆଜ୍ଞା। ତ ଏଇ ନାଟ୍‌ଟା ବି ଆଧୁନିକ ଢଙ୍ଗର ନାଟ୍‌ଟା। ଆଉ ଏଇ ଆମର ଏବେ ରୀତିନୀତିରେ ଯେନ୍ଟା କି ମଞ୍ଚରେ ବି ହଉଛେ। ହଁ ସାର୍। ଏବଂ ଲାଇଟିଂ ବି ଅଲଗା ଆଜ୍ଞା, ସାଉଣ୍ଡ ବି ଅଲଗା। ହଏ ଆଜ୍ଞା। ଯେନ୍ଟା କି ଆମର ଏବେ ଅପେରା ମଡେଲରେ ଯେନ୍ ନାଟ୍‌ଟା ହଉଛେ। ହଏ ଆଜ୍ଞା। ତ ଇନେ ଆପଣ ଅଭିନୟ କରି କେତେ ଖୁସି ଅଛନ୍? ହଁ ଆଜ୍ଞା, ମୁଇଁ ଇନେ ଅଭିନୟ କରି କରି ବେଶୀ ଖୁସି ଆଜ୍ଞା। ଆଜ୍ଞା, ଆଜ୍ଞା। ହଏ, ତ ଡାଇଲଗ ପଦେ ଆମ ଦର୍ଶକ ବନ୍ଧୁମାନ ଲାଗି ଟିକେ। ହଁ ସାର୍। ହେ କାଳୀ, ଏତେ ଦିନ ପରେ ମୋର ଡାକ ଶୁଣିଲୁ ମା, ହେଲେ ନିଶ୍ଚେ ବଳି ଦେବି ଗୋଟାଏ ଉଆଁସୀ କନ୍ୟା। ହେଲେ ଠିକ୍ ମନେ ପଡ଼ିଲା, ଛଦ୍ମ ବେଶ ଧାରଣ କରି ଗାଁ ଗାଁ ବୁଲି ପ୍ରତ୍ୟେକ ସ୍ଥାନରେ ସେ ଉଆଁସୀ କନ୍ୟାର ଅନୁସନ୍ଧାନ କରିବାକୁ ପଡ଼ିବ। ଜୟ ଭୈରବନାଥ। ସାର୍, ମୁଇଁ ଇନେ ଇ ରୋଲ୍ କରିଥିଲି, ଡାଇଲଗ ବି କହିଥିଲି ଆଜ୍ଞା। ଆଜ୍ଞା, ଆଜ୍ଞା। ତ ବହୁତ ଧନ୍ୟବାଦ ଆଜ୍ଞା, ଆପଣଙ୍କର କଳା ପ୍ରତି ଧ୍ୟାନ ଥାଉ, ଆପଣ ବି କଳାରେ ଆଉ ଆଗକେ ଯାଇକରି ଅନେକ ଗାଁକେ ଯାଇକରି ଆପଣଙ୍କର ନାଁ ବି ଆଗକେ ବଢ଼ାନ୍ ବୋଲି ମୋର ଆଶା ଓ ବିଶ୍ୱାସ। ତ ଆଉ ଜଣେ ଆଜ୍ଞା ଅଛନ୍ କଳାକାର ଆଜ୍ଞା, ତାଙ୍କର ଯେନ୍ଟା କି ପେଣ୍ଟିଂଟା ଗେଟଅପ୍ ଖୋଲି ଦେଇଛନ୍ ନା, ତ ଜାଣବାର୍ ତ ପଡ଼ବା ଆମେ ନିହାତି, ସମସ୍ତେ ଆମର ଦର୍ଶକ ବନ୍ଧୁ ବି ଜାଣବେ। ତ ଆଜ୍ଞା ନମସ୍କାର ଆଜ୍ଞା। ଆଜ୍ଞା ନମସ୍କାର। ଆପଣଙ୍କର ପରିଚୟ ଟିକେ ଦିଅନ୍ ଆଜ୍ଞା। ମୋର ଗ୍ରାମ ହେଲା ତେଲିପଲାସ। ଆଜ୍ଞା। ମୋର ନାମ ହେଲା କାର୍ତ୍ତିକ ଗୁହା। ଆଜ୍ଞା, ଆଜ୍ଞା। ଆଜ୍ଞା। କେନ୍ ଭୂମିକା ଅଭିନୟ କରିଥିଲେ ଆଜ୍ଞା? ମୁଇଁ ଏ ନାଟରେ ନାୟକ ଭୂମିକାରେ ଅଂଶଗ୍ରହଣ କରିଥିଲି। ଆଜ୍ଞା, ଆଜ୍ଞା। ମାନେ ଦୁଇଟା ନାୟକ ଅଛେ, କେନ୍ ନାୟକରେ କରିଥିଲେ? ମୁଇଁ ସେକେଣ୍ଡ ନାୟକ ଉପରେ କରିଥିଲି। ହଁ। ତ ଗୋଟେ କଥା, ସେକେଣ୍ଡ ନାୟକର ଗୀତ ଗୁତା କି ଡାଇଲଗ ଦୁଇ ପଦ ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣି ଦିଅନ୍ ଆଜ୍ଞା। ହଁ ଆଜ୍ଞା, ଶୁଣାବି। ତୁମେ ମୋର ଛୁଆ ଦିନ ସାଥୀ, ଆସ ଆମେ ଯିବା ପ୍ରେମେ ମାତି। ମୋ ଛାତିର ସ୍ପନ୍ଦନେ, ମୋ ନିଦର ସପନେ, ମୋ ଛାତିର ସ୍ପନ୍ଦନେ, ମୋ ନିଦର ସପନେ, କରୁଥିବା ଆମେ ଲୋ ପୀରତି, ହୋ, କରୁଥିବା ଆମେ ଲୋ ପୀରତି। ଆଜ୍ଞା, ବହୁତ ଖୁସି ଲାଗଲା ଆଜ୍ଞା। ଆପଣ ଯେନ୍ ମାନେ ଇ କଳା ଦେଖେଇଛନ୍, ଆଉ ଆଜି ବି ଯେନ୍ ଦର୍ଶକ ବନ୍ଧୁମାନକେ ଦେଖାଲେ, ଯେନ୍ କି ଆମର ଗିରି ଗୋବର୍ଦ୍ଧନ ପୂଜା ଉପଲକ୍ଷେ ଆପଣ ଓପନିଂ କରି କରି ନାଟ। ହଁ ଆଜ୍ଞା। ଆଉ ଦର୍ଶକ ବି ବହୁତ କରି ଭିଡ଼ ଥିଲେ, ଆଉ ଖୁସି ବି ହେଲେ ନାଟଟାକେ। ତ ଏଇଭଳି କଳା ଦେଖୁଛନ୍ ଆଜ୍ଞା, ଆଉ କଳା ପ୍ରତି ଆଗକେ ଆପଣଙ୍କର ଜାରି ଥାଉ, ଆଗ୍ରହ ଥାଉ ଆଜ୍ଞା। ହଁ ସାର୍। ନମସ୍କାର ଆଜ୍ଞା। ହଁ। ସେ ଆଜ୍ଞା ବି ଯେନ୍ତା କି ଦେଖବାରେ ତ ଗୋଟେ କିଛି ନି ହେଲେ ବି ଖଳନାୟକ ଭୂମିକାରେ ଅଭିନୟ କଲା ଭଳିଆ ଦେଖାଯାଉଛନ୍, କିନ୍ତୁ ତାଙ୍କର ଗେଟଅପ୍ଟା, ତାଙ୍କର ପେଣ୍ଟିଂଟା ଖୋଲି ସାରିଲେ ନା, ଯେହେତୁ ତାଙ୍କେ ଟିକେ ପରିଚୟରେ ବୁଝମା। ନମସ୍କାର ଆଜ୍ଞା। ଆଜ୍ଞା, ନମସ୍କାର। ଆଜ୍ଞା, ଆପଣଙ୍କର ପରିଚୟ ଟିକେ ଦିଅନ୍ତୁ ସାର୍। ଆଜ୍ଞା, ମୋର୍ ଗାଁ ହେଲା ତେଲିପଲାସ। ଆଜ୍ଞା। ମୋର୍ ନାଁ ହେଲା ଦେବରାଜ ଗୋପାଲ। ଆଜ୍ଞା, ଆଜ୍ଞା। ତ ଏଇ ନାଟଟା ଆପଣ ଇନେ ପ୍ରଥମ କରି ଅଭିନୟ କରିଥିଲେ ନା ଆଉ ଆଗକେ କେବେ ଲୋକନ ଅଭିନୟ କରୁଛନ୍? ଆଜ୍ଞା, ନାଟଟା ଆଗରୁ ମୁଇଁ କରିଥିଲି। ଆଜ୍ଞା, ଆଜ୍ଞା। ଯେହେତୁ ଫାର୍ଷ୍ଟ ଷ୍ଟାର୍ଟିଂରେ ମୁଇଁ ଦାସୀ ରୋଲ୍ କରିଥିଲି। ଆଜ୍ଞା। ତାରପରେ ସେକେଣ୍ଡରେ ଆମର ଡମରୁଧର ଆଜ୍ଞାର ଲେଖାରେ, ଆଜ୍ଞା, ଯେନ୍ ନାଟକଟା ହେଇଥିଲା, ସେନ ମୁଇଁ ସେକେଣ୍ଡ ହିରୋଇନ୍ ବି କରିଥିଲି। ଆଜ୍ଞା। ସେଟା ମାନେ ଭୂମିରେ ନାଚୁଥିଲେ ନାଇଁ ମଞ୍ଚରେ? ସେଟା ଆଜ୍ଞା ଭୂମିରେ ନାଚୁଥିନୁ, ଆଜ୍ଞା, ସେ ଟାଇମ୍ର କଥା। ଆଉ ଷ୍ଟେଜରେ ନାଚବାଟା ଭଲ୍ ନା ଭୂମିରେ ନାଚବାଟା ଭଲ୍ ଲାଗୁଥିଲା? ଷ୍ଟେଜରେ ନାଚବାଟା ଟିକେ ଭଲ୍ ଲାଗୁଛେ ଆଜ୍ଞା। ଆଜ୍ଞା, ଆଜ୍ଞା। ହଁ। ଯେତେ ବର୍ଷା ହେଲେ ଏଟାର ଗୋଟେ କାରଣ ଅଛେ, ଯେନ୍ଟା ଯଦି ବର୍ଷା ଯଦି ହେଉଛେ ବୋଲେ, ଅଟକ ପାଏନ୍ ଯାଉଛେ ବୋଲେ, ଉପରେ, ଆଜ୍ଞା, ହଁ, ନାଚି ପାରବା। ହଁ, ନାଚି ପାରବା। ଆଉ ଯଦି ଗୋଟେ ଗାଁକେ ନାଟ କରି ଯାଇଛନ୍, ଆଜ୍ଞା, ଯଦି ଭୂମିରେ କରୁଛନ୍ ତ ପାଣି ହେଲେ ତ ଲୋକ୍ ଦର୍ଶକ ବି ବସି ନି ପାରନ୍, ଦେଖି ନି ପାରନ୍। ଆଜ୍ଞା, ହଁ। ଆଉ ପାଣିରେ ବି ଆପଣ ନାଟ ନାଇଁ କରିପାରନ୍ ଆଜ୍ଞା। ନାଇଁ କରିପାରନ୍। ଆଉ ଏଇନେ କେନ୍ ଭୂମିକା ଅଭିନୟ କରିଥିଲେ ଆଜ୍ଞା? ମୁଇଁ ଆଜ୍ଞା ସେନାପତି ଭୂମିକାରେ ଅଭିନୟ କରିଥିଲି। ଆଜ୍ଞା, ଆଜ୍ଞା, ଆଜ୍ଞା। ସେନାପତି ଡାଇଲଗ୍ ପଦେ ହଉ ଆଜ୍ଞା। ସେନାପତି ତ ଯାହା ହେଲେ ବି ଗୀତ ଆଉ ଡାଇଲଗ୍ ଟିକେ ତାର୍ ମେନ୍ ରହେସି। ଆଉ ଆମର ଯେନ୍ଟା କି ଅଜିତ ଦାସ ଆଜ୍ଞା ଯଦି ଲେଖିଛନ୍, ଆଜ୍ଞା, ଇ ବହିକେ, ବେଲେ ତ ସେ ଆଜ୍ଞା ଟିକେ ଭଲ୍ ମାଧ୍ୟମରେ ଲେଖିଛନ୍। ଆଉ ସେନାପତି ତା ବିଶେଷ କରି ସେନାପତି ସେ ଆଜ୍ଞା ବି ଅଭିନୟ କରସନ୍। ଆଉ ସେନାପତି ଲାଗି ବହୁତ କରି ସେ ଆଜ୍ଞା ଧ୍ୟାନ ଦେଇଥିବେ ବୋଲି ମୋର ଆଶା ଆଉ ବିଶ୍ୱାସ ଅଛି। ଆଜ୍ଞା, ଆଜ୍ଞା, ଆଜ୍ଞା। କର୍ଣ୍ଣାଟକର ଅଧିପତି ଭାନୁ ପ୍ରତାପ, ତୁ ହେଉଛୁ ଗୋଟାଏ ଅପୁତ୍ରିକ, ଅର୍ଥାତ୍ ତୋର ଉତ୍ତରାଧିକାରୀ କେହି ହେଲେ ମଧ୍ୟ ନାହାନ୍ତି। ଥରୁଟାଏ ଆଗକୁ ଭାବିକି ଦେଖ, ଏଇ କର୍ଣ୍ଣାଟ ସିଂହାସନରେ ରାଜା ହବ କିଏ? ଆବେ ଶଳା ରାଜା ଭାନୁପ୍ରତାପ, ରାଜାଟା ତ ମୁଁ ହେବି। ଏମିତି ଭାବରେ ହେବି, ଗୋଟାଏ କୂଟ ଚକ୍ରାନ୍ତ କରି ଏ କର୍ଣ୍ଣାଟ ସାମ୍ରାଜ୍ୟଟା ମୋ ହାତ ମୁଠାରେ ଆଣିବି। କର୍ଣ୍ଣାଟ ନଗର ଭାନୁ ରାଜେଶ୍ୱର, ରାଣୀ ବସୁନ୍ଧରା ଯାହାର ନାମ ନାଗେଶ୍ୱର ମହାଭୟଙ୍କର, ସେନାପତି ପଦେ ଅଧିକାର। ଆଜ୍ଞା, ଆଜ୍ଞା, ଆଜ୍ଞା। ଆଜ୍ଞା। ନିହାତି ଆଜ୍ଞା, ଖୁସି ଲାଗଲା, ଯାହା ହଉ, ଆଜ୍ଞା। ଅଜିତ ଦାସ ଆଜ୍ଞା ବହିଟା ଯେନ୍ଟା ଆପଣ ବଜେଇ କରି ରଖିଛନ୍, ଆଜ୍ଞା, ହଁ, ହଁ। ଆଉ ଅନେକ ଜାଗାରେ କଳା ଦେଖାବନ୍, ପ୍ରଦର୍ଶନ କର। ଆପଣଙ୍କର ତେଲିପଲାସ ଗାଁ ବି ଆଗକେ ଯାଉ ଆଜ୍ଞା, ଯେନ୍ ଆଗେ ଦର୍ଶକ ବନ୍ଧୁମାନକେ ଯେନ୍ ଅନେକ ଗାଁକେ ଯାଇକରି ନାଟ ଦେଖେଇଛନ୍, ଭୂମିରେ ନାଚବା ବେଲେ, ହଁ, ଇ ମଞ୍ଚରେ ନାଚବା ବେଲେ ବି ଅନେକ ଜାଗାକେ ଯାଇକରି ନାଟଟା କଳା ପରିବେଷଣ କରୁ ଆଜ୍ଞା। ହଁ, ଆଜ୍ଞା। ତ ବହୁତ ଧନ୍ୟବାଦ ଆଜ୍ଞା। ଆଜ୍ଞା। ଆମର ଯେନ୍ ପେଣ୍ଟିଂ ରୁମ୍‌ରେ ଆଜ୍ଞା ମାନେ ଅଛନ୍, ସେ ଆଜ୍ଞା ମାନଙ୍କର ଠାରୁ ଦୁଇ ଦୁଇ ପଦ ଟିକେ ବୁଝମା। ନମସ୍କାର ଆଜ୍ଞା। ନମସ୍କାର ଆଜ୍ଞା। ଆପଣଙ୍କର ପରିଚୟ ଟିକେ ଦିଅନ୍ତୁ ସାର୍। ମୋର୍ ନାଁ ହଉଛେ ଆଜ୍ଞା କ୍ଷେତ୍ରମୋହନ ଗୋପାଲ। ଆଜ୍ଞା। ମୋର୍ ଗାଁ ହଉଛେ ତେଲିପଲାସ। ଆଜ୍ଞା। ଜିପି ହଉଛେ ତମ୍ବାଛଡ଼ା, ବ୍ଲକ ହଉଛେ ଧର୍ମଗଡ଼, ଜିଲ୍ଲା ହଉଛେ କଳାହାଣ୍ଡି। ଆଜ୍ଞା, ବହୁତ ସୁନ୍ଦର ଆଜ୍ଞା, ବହୁତ ସୁନ୍ଦର କରି ଆମର ଦର୍ଶକ ବନ୍ଧୁମାନକେ ଆପଣ ପରିଚୟ ଦେଇଛନ୍। ତ ଆଜି ଯେନ୍ ଇ ନାଟଟା ହେଇଥିଲା, ଇ ନାଟଟା ଆମର ଗିରି ଗୋବର୍ଦ୍ଧନ ପୂଜା ଉପଲକ୍ଷେ ହେଇଥିଲା ଆଜ୍ଞା? ଗିରି ଗୋବର୍ଦ୍ଧନ ପୂଜା ଉପଲକ୍ଷେ ଆମେ ନାଟ ଓପନିଂ କରିଥିନୁ ଆଜ୍ଞା। ଆଜ୍ଞା, ଆଜ୍ଞା। ଯାହା ବି ହଉ, ବହୁତ ଖୁସିର କଥା, ମହାପ୍ରଭୁର ଦୟା ଆମକେ ହେଲା। ଆଜ୍ଞା, ଆଜ୍ଞା। ସେଥିପାଇଁ ଆମେ ନାଟଟା ତାର ମାନେ ଆଗ୍ରହର ସହିତ ଆମେ ନାଟକୁ ଫୁଲ୍ ଏନ୍ଜୟିଂ ସହିତ ଆମେ ଓପନିଂ କରିଛୁ। ଆଜ୍ଞା, ଆଜ୍ଞା। ତ ଆପଣ କେନ୍ ଅଭିନୟ କରିଥିଲେ ଆଜ୍ଞା? ମୁଇଁ ରାଜା ରୋଲ୍‌ରେ ଅଂଶଗ୍ରହଣ କରିଥିଲି। ରାଜା ରୋଲ୍‌ରେ ଅଭିନୟ କରିଥିଲେ। ଆଉ ଗୋଟେ କଥା, ଇନେ ଯେନ୍ ଗିରି ଗୋବର୍ଦ୍ଧନ ପୂଜା ହଉଛେ ଆଜ୍ଞା, ଏଇ ବର୍ଷ ତ ପ୍ରଥମ କରି କରୁଛନ୍? ପ୍ରଥମ କରି କରୁଛୁଁ ସାର୍। ତ ଏଟା ଜାକ୍ ଜମକ ଆଜ୍ଞା। ଜାକ୍ ଜମକରେ ତ ହେବା କଥା ନାଇଁ ଭାବିଥାଇ ଆଜ୍ଞା। ଆଜ୍ଞା। ଏଟା ସେ ମହାପ୍ରଭୁଙ୍କର ଲୀଳା ଲାଗଲା, ସେଟା ହଉ ହଉ ହେଇଗଲା। ଆଜ୍ଞା, ଆଜ୍ଞା। ମାନେ ଭଗବାନ ଶ୍ରୀକୃଷ୍ଣ ଭଗବାନ ଯେନ୍ଟା ଗିରି ଗୋବର୍ଦ୍ଧନକେ ଏନ୍ତା ଟେକିଛନ୍, ଟେକିଛନ୍। ଆପଣକେ ଏନ୍ତା ଟେକି ଦେଲା ଭଳିଆ ହେଇଗଲା। ମାନେ ଜଣା ପଡ଼ି ଯାଉଛେ ଯେ ଦେଖୁନ୍, ଆପଣ 3 ଦିନଟା ଏଇ ମୂର୍ତ୍ତିକେ ରଖିଛନ୍, 3 ଦିନଟା ଅହରହ ପ୍ରୋଗ୍ରାମ ହେଇଛେ ଆଜ୍ଞା। ପ୍ରୋଗ୍ରାମ ହେଇଛେ ସାର୍। ଆମର ଯେନ୍ କି ପ୍ରବଚକ ଥିଲା ଘୁମରର, ପହିଲା ଦିନ ତେନ୍ ଘୁମରର ନାଟକ ଥିଲା। ଆଜି ଆପଣଙ୍କର ଗାଁର ନାଟକ ପରିବେଷଣ ହେଇଛେ। ହେଇଛେ। ଆଉ ଭୋଗ ରାଗର ଏଇଟା ଯେନ୍ ମାନେ କେତେ ଲୋକର କଣ ବ୍ୟବସ୍ଥା ଥିଲା? ଭୋଗର ତାର ମାନେ ମ୍ୟାକ୍ସିମମ୍ ଦିନକୁ 1500 ଲୋକ ଟାର୍ଗେଟରେ ହେଇଥିଲା। ଆଜ୍ଞା, ଆଜ୍ଞା। ବହୁତ ସୁରୁଖୁରୁରେ ସୁନ୍ଦର ଭାବରେ ହେଇଥିଲା। ଆଜ୍ଞା, ଆଜ୍ଞା। ତ ବହୁତ ଖୁସି ଲାଗଲା ଆଜ୍ଞା, ଯାହା ହଉ ଆପଣ ଯେନ୍ ପୂଜା ମାଧ୍ୟମରେ ଯେନ୍ ନାଟଟାକେ ଓପନିଂ କରିଦେଲେ। ଆଉ ଗୋଟେ କଥା, ଆପଣଙ୍କର ଯେନ୍ ଟିକେ ଧନ୍ୟ ମହାମନ୍ତ୍ରୀ ଗୀତ ପଦେ ଦୁଇ ପଦ ଦର୍ଶକ ବନ୍ଧୁମାନେ ଟିକେ ଶୁଣେଇ ଦିଅନ୍ତୁ ଆଜ୍ଞା। ଠିକ୍ ଅଛି ସାର୍। ଆଜ୍ଞା। ଧନ୍ୟ ମହାମନ୍ତ୍ରୀ ଧନ୍ୟ ହେ, ଧନ୍ୟ ମହାମନ୍ତ୍ରୀ ଧନ୍ୟ ହେ। ତୁମରି ବିହୁନେ ରାଜଭବନ ଧନ୍ୟ ହେ, ଧନ୍ୟ ମହାମନ୍ତ୍ରୀ ଧନ୍ୟ ହେ, ଧନ୍ୟ ମହାମନ୍ତ୍ରୀ ଧନ୍ୟ ହେ। ବହୁତ ଖୁସି ଲାଗଲା ଆଜ୍ଞା, ବହୁତ ଧନ୍ୟବାଦ। ଆଉ ଯେନ୍ ନାଟ୍‌ରେ ଯେତେ କମେଡ଼ିଆନ୍ ମାନେ ବି ଅଛନ୍, ଯେନ୍ଟା କି ମାନେ କେଉଁଟ ଅଭିନୟ ବି କରିଛନ୍, ତାଙ୍କେ ବାହାରିଛନ୍। ଆଉ ମାନେ ଦୁଇଟା କାଲି ସାଧନା ଜଣେ ଅଛନ୍, ଆଉ ଜଣେ ଭିଲିଆନ୍ ଅଛନ୍ ଆଜ୍ଞା। ଏନେ ତ ଆଜ୍ଞା ଭିଲିଆନ୍‌ର ବେଲେ ପ୍ରଥମ ଖଳନାୟକ ହଉଛି ମାଉସୀ ମା, ଆଜ୍ଞା। ଦ୍ୱିତୀୟରେ ସେନାପତି, ସାର୍। ତୃତୀୟରେ ଆମର ଯେନ୍ ବଡ଼ ହିରୋ ବୋଲଛୁଁ, ଆଜ୍ଞା। ବିଜୟ, ଆଜ୍ଞା। ତାପରେ ଆମର ଯେନ୍ ଭଣ୍ଡ ବାବା ଯେନ୍ ବୋଲଛୁଁ ଆଜ୍ଞା, କାଲି ସାଧକ, ଆଜ୍ଞା। ଚାରଟା ଭିଲିଆନ୍ ଅଛନ୍ ଆଜ୍ଞା। ଆଜ୍ଞା, ଆଜ୍ଞା। ତ ଏଇ କଳା ପ୍ରତି ଆଗକେ ବଢ଼ନ୍ ଆଜ୍ଞା, ଆଉ ଅନେକ ଗାଁକେ ଯାଇକରି ଆପଣଙ୍କର ନାମ କମାଅ, ଗାଁର ନାଁ ଉଡ଼ୋ ଆଜ୍ଞା। ତା ସହିତ ଯେନ୍ କଳା ପ୍ରତି ଏତେ ଆଗ୍ରହ ଅଛେ, ଏତେ ଭଲ ପାଇବା ଅଛେ ଆପଣଙ୍କର ଯେନ୍ ତେଲିପଲାସ ଗାଁରେ, ତ ଏନ୍ତା ଏକା ଥାଉ ବୋଲି ମୋର ଆଶା ଓ ବିଶ୍ୱାସ ଅଛେ ଆଜ୍ଞା। ତ ମୋର ବି ବିଶ୍ୱାସ ଅଛି ସାର୍। ଆଜ୍ଞା, ଆଜ୍ଞା। ଆର୍ ମୁଇଁ ବି ବେଶୀ କିଛି କରି ନାଇଁ କହେନା ଆଜ୍ଞା। ଆଜ୍ଞା। ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଲାଇକ୍ କରନ୍, ସେୟାର କରନ୍, ସବସ୍କ୍ରାଇବ୍ କରନ୍, ଏତିକି କହି ମୁଁ ମୋର ବକ୍ତବ୍ୟ ଶେଷ କରୁଛି। ନମସ୍କାର ଆଜ୍ଞା। ଦର୍ଶକ ବନ୍ଧୁ, ଆଉ ଯେନ୍ ଆମର ଏଇ ନାଟ୍‌ରେ ଆଜି ଯେନ୍ ନାୟିକା ଭୂମିକାରେ ଅଭିନୟ କରିଥିଲେ, ଆଉ ତାଙ୍କଠାରୁ ଦୁଇ ପଦ ଜାଣମା। ଆଉ ସେ ଆଜ୍ଞା ବର୍ତ୍ତମାନ କେନ୍ ଅଭିନୟ କରିଛନ୍ ନା ଏବେ ବର୍ତ୍ତମାନ ଏଇ ନାଟ୍‌ରେ ଅଭିନୟ କରବାର୍ ଲାଗି ଆସିଥିଲେ, ସେ ବିଷୟରେ କିଛି ଜାଣୁ। ନମସ୍କାର ଆଜ୍ଞା। ନମସ୍କାର ଦର୍ଶକ ବନ୍ଧୁ। ତ ଆପଣ ପରିଚୟ ଟିକେ ଦିଅନ୍ତୁ। ମୋ ପରିଚୟ ହେଉଛି, ମୋର ନାଁ ହେଉଛି ବବଲୁ, ଆଉ ମୋ ଗାଁ କୁଟାଗାଁ, ବ୍ଲକ କଲମପୁର। ଆପଣ ଏ ନାଟ୍‌ରେ ଆଜି ଓପନିଂ କରି ଆସିଥିଲେ, ଯେନ୍ଟା କି ଆମର୍ ମାଉସୀ ମା ଉଆଁସୀ କନ୍ୟା ଏ ନାଟକର ନାଁ। ତ ଏଇ ନାଟ୍‌ରେ ଅଭିନୟ କରି କେତେ ଖୁସି ଲାଗଲା? ଆଜି ନାଟ୍‌ରେ ମତେ ଅଭିନୟ କରି ବହୁତ ଖୁସି ଲାଗଲା। ଆଜ୍ଞା। ଆଉ ବହୁତ ବି ଲୋକ୍ ଥିଲେ, ମତେ ଖୁବ୍ ଭଲ୍ ଲାଗଲା। ଆଜ୍ଞା, ଆଜ୍ଞା। ତ ଏଇ ନାଟ୍‌ରେ ଆପଣ ପରମାନେଣ୍ଟ ରହିବେ ନା କେନ୍ ନାଟ୍‌ରେ ଆପଣ ପରମାନେଣ୍ଟ ରହିଛନ୍? ନାଇଁ, ମୋର୍ ପରମାନେଣ୍ଟ ପାର୍ଟ ହେଲା ଅଁଲା ଜୋର ତଲପଡ଼ା ନାଟକ। ଆଜ୍ଞା। ଆଉ ଇନ ମକେ ଡାକଲା ଯେ ଆସିକିନା ଓପନିଂ କରିଦେଲି। ଆଜ୍ଞା, ଆଜ୍ଞା। ତ ଗୋଟେ କଥା, ଆମର ଦର୍ଶକ ବନ୍ଧୁମାନେ ଗୀତ ପଦେ ଟିକେ ଶୁଣେଇ ଦିଅ। ଠିକ୍ ଅଛି। ଋତୁରାଜ ଆଗମନେ ଆସେ ସୁରଭି ସୁମନା, ଚୋରା ଚୋରା ଚାହାଣୀରେ ଆସେ ଅଙ୍କିତା ନବୀନା। ସଖୀ ମେଲେ ଧୂଲି ଖେଲେ, ସଖୀ ମେଲେ ଧୂଲି ଖେଲେ ତାରା ଗହଣେ ଚନ୍ଦ୍ରମା। ଋତୁରାଜ ଆଗମନେ ଆସେ ସୁରଭି ସୁମନା ହୋ। ବହୁତ ଧନ୍ୟବାଦ ଆଜ୍ଞା। ଆପଣଙ୍କ ଯେନ୍ ମାନେ ଗେଟଅପ୍‌ରେ ମାନେ ଥିଲେ, ପେଣ୍ଟିଂ କେଟା ଖୋଲୁଥିଲେ ଆଉ ଆମର ଦର୍ଶକ ବନ୍ଧୁମାନେ କିଛି ଦୁଇ ପଦ କହିଲେ, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ।